မောင်တောမြို့နယ် စည်ပင်ရေး ရုံးတိုက်တေကို ULA က စီစဉ်နီပါရေ။ ဘင်္ဂလားဒေ့ရှ်နိုင်ငံနဲ့ နယ်နိမိတ်ချင်း ထိစပ်နေရေ မောင်တောဒေသမှာ မြို့နယ်စည်ပင်သာယာရေး လုံခြုံရေး အားကောင်းလာစေရေးအတွက် ကျေးရွာရုံးတိုက် တည်ပေးဖို့ ULA က စီစဉ်နေရေလို့ စုံစမ်းသိရှိရပါရေ။ ရခိုင်ပြည်ထဲက အခြေခံ လက်လုပ်လက်စား အိမ်ခရာမဲ့တိ အလုပ်အကိုင် အဆင်မပြေသူတိ အကြောင်းအမျိုးမျိုးကြောင့် နေရပ်မပြန်နိုင်သူတိနဲ့ မြို့နယ်အသီးသီးက နေထိုင်ရေ လူတိမှာ ကိုယ့်သဘောဆန္ဒအရ စာတောင်းပေးနိုင်ရေလို့ သိရပါရေ။ ရုံးတိုက်တိ တည်ဆောက်ရေး အစီအစဉ်မှာ နေထိုင်ခဲ့ဖို့ လူတိကို စားဝတ်နေရေး အဆင်ပြေလာစေဖို့ လယ်ယာမြေအပါအဝင် အိမ်တိကိုလည်း ပေးလာဖို့လို့ ရုံးအခြေအနေကို သိရေ လူတစ်ယောက်က ပြောပါရေ။ လက်ရှိ မောင်တောဒေသမှာ မွတ်စလင်လက်နက်ကိုင်အုပ်စုတိ အန္တရာယ်ကို ဒေသနေပြည်သူတိ ကြောက်လန့်နေကြရစွာကြောင့် အခုပိုင် ဒေသစည်ပင်သာယာရေး ဆောင်ရွက်ပေးရေ အစီအစဉ်မှာ ကောင်းမွန်ရေ လုပ်ရပ်ဖြစ်တယ်လို့ ဒေသခံတိက ရှုမြင်ခဲ့ပါရေ။ ရသေ့တောင် ဘူးသီးတောင် မောင်တောဒေသခံတိမှာ ဒေသတွင်း လူမှုရေး စီးပွားရေး ကိစ္စရပ်တိ လာလာရာမှာ ARSA အဖွဲ့၏ တိုက်ခိုက်စွာ သတ်ဖြတ်စွာတိကို မကြာခဏ ခံနေကြရပါရေ။ ယင်းကြောင့် ရသေ့တောင် အငူမော်ကနေ မောင်တောမြို့၊ မောင်တောကနေ ဘင်္ဂလားဒေ့ရှ် တောင်ပေါ် လက်ဝဲမြို့ထိ လမ်းကြောင်းတစ်လျှောက်မှာ ကျေးရွာတိုက်တိ ဖန်တီးပေးဖို့ လူနေအိမ်တိ စည်ပင်လာအောင် ဦးစားပေးဆောင်ရွက်သင့်ရေလို့ ဒေသခံတိက အကြံပြုထားခဲ့ပါရေ။ အာရက္ခတပ်တော်ရေ မောင်တောမြို့နဲ့ ဘင်္ဂလားဒေ့ရှ်နယ်စပ်တစ်လျှောက်ကို 2014 ခုနှစ် ဒီဇင်ဘာလက အပြီးသတ်သိမ်းပိုက်ပြီးနောက် လက်ရှိမှာ နယ်စပ်ရေး တရားဥပဒေစိုးမိုးရေး မွတ်စလင်လူမှုသဟဇာတအရေးတိကို ဦးစားပေးဆောင်ရွက်နေပါရေ။